ହାଏ ସାଙ୍ଗମାନେ, ଆଶା କରୁଛି ସମସ୍ତେ ଭଲ ଥିବେ। ମୁଁ ସିଦ୍ଧିଦା। ଆଉ ଦୀପକ କ'ଣ କହୁଛି ଟିକେ ତା କଥା ଟିକେ ଶୁଣ, ତାପରେ ଆମେ ତା ଗାଣ୍ଡିଟାକୁ ମାରିଦେବୁ। ଚଲୋ ଭାଇ। ହ୍ୟାଲୋ ଗାଇସ୍, ମୁଁ ଦୀପକ, ମୋ ଗାଣ୍ଡି ହଉଛି ପକ୍ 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 ପକ୍। कौन हैं ये लोग? ତ ଗାଣ୍ଡି ମାରିଦେବେ ଖପ୍ ଖପ୍। କେମିତି ଦେଖାଯାଉଛି ଖୋଲା ବାଳରେ ମୁଁ? ବାଳରେ ତୁ ଗୋଟେ ବଜ୍ଜାତ ରକ ଦେଖାଯାଉଛୁ ବେ। अच्छा, हमको सिखा रिया। ମୁଁ ସ୍ପେର। क्या बात है सर, क्या बात है सर! ଏଠି ତ ଗାଣ୍ଡି ମାରିଦେଲି। କିଏ କିଏ ଏଇଟାକୁ? ଗୋରା ହେଇଛି ନା, ଏମିତି ଦେଖ, ମୋ ନ୍ୟାଚୁରାଲ ଫେସ୍ ଅଛି। ଗୋରା ହେଇଛି ଏଇଥିପାଇଁ ଯେ ମୁଁ ଫେୟାର ଲଭଲି ୟୁଜ୍ କରେ। अरे, कहना क्या चाहते हो? ତୁ ଗୋରା ହେଇଛୁ ଫେୟାର ଲଭଲି ପାଇଁ? ତ ଫାଷ୍ଟରୁ ଓଠ ଛୁଇଁ ହେଇଯାଇଛି। ରାତିର କିଏ ଗାଣ୍ଡି ମାରି ଦେଇଥିଲା ବୋଧେ ସେଇ ପାଇଁ ଭେସଲିନ୍ ଗୋଟେ ଅଛି, ଭେସଲିନ୍ ବି ମୁଁ ଫେସ୍ ଲଗେଇକି ଶୁଏ। ଏବେ ନାଇଟ୍ରେ ଶୁଏ ତ ନାଇଟ୍। ये सब क्या देखना पड़ रहा है? अच्छा है मैं अंधा हूँ। ବେ, ମୋ ପାଖରେ ବି ଭେସଲିନ୍ ଅଛି, ନବୁ କି? ନବୁ କି? ବେଶୀ ପଇସା ଦରକାର ନାହିଁ ବେ, ଟଙ୍କାଟେ ଦବୁ ତ ହାତ ମୁହଁ ସବୁଆଡ଼େ ମୁଁ ଭେସଲିନ୍ ମାରିକି ଲଗେଇଦେବି, କିଛି ଟେନସନ୍ ନାହିଁ। ନବୁ ଯଦି କହିବୁ।